ກາບສະບາຍດີເນາະ ຍິນດີຕ້ອນຮັບເຂົ້າສູ່ Channel Honey Biker. ມື້ນີ້ປ່ຽນບັນຍາກາດໜ້ອຍໜຶ່ງ ມື້ນີ້ປ່ຽນຈາກການຂັບລົດຈັກ ເຮົາມາຂັບລົດຕັກໆ ບໍ່ລົດໄຖນານະ. ແລ້ວມື້ນີ້ກໍມາໄຖນາແລ້ວ ແຕ່ວ່າຊິອະລັງການ. ດຽວເຮົາມາຕິດຕາມຊົມນຳກັນ ວ່າມັນຈະມ່ວນຈະມັນສ່ຳໃດນະ. ດຽວມື້ນີ້ສອນ ຊິມາສອນເທັກນິກການຂັບລົດໄຖນາແບບຂັ້ນພື້ນຖານ ແບບກະໂປກກະໂຫຼກກະລາເລີຍ. ດຽວເວັດຄ່ອຍໆນີ້ ດຽວສອນທີ່ບອກວິທີຂັບລົດໄຖນາເບື້ອງຕົ້ນນະ. ມາເລີ່ມກັນເລີຍເນາະ. ລົດໄຖນາມັນຈະມີຢູ່ສາມເລກ ໜຶ່ງ ສອງ ສາມ ສີ່ ສີ່ເລກ ສີ່ເລກ. ອັນນີ້ຄືເລກວ່າງນີ້ນະ ອັນນີ້ຄືຄລັດນີ້ນະ. ດຽວນີ້ເຮົາດຶງໄວ້ ອັນນີ້ເບຣກ. ອັນດັບແລກເຮົາກໍໃສ່ເລີຍນີ້ທີ່ເລກໜຶ່ງ ແລ້ວກໍເນາະ ຄລັດນີ້ເຮົາຄ່ອຍໆວາງນະ ຢ່າວາງແຮງນະ ດີດໜ້າຜາກນະ. ລົດມັນກໍຈະອອກໂຕແບບນິ້ມນວນ. ດຽວ ຕອນນີ້ເຮົາກໍໃສ່ເລກໜຶ່ງໄປກ່ອນແບບຊິວໆ. ເປັນຫຍັງຕ້ອງມາຮ້ອງແຂ່ງກັບສຽງລົດດ້ວຍວະ? ມື້ນີ້ເຮົາກໍມີສະກ້ອຍນະ ເພິ່ນກໍຖ່າຍ ເປັນຄົນຖ່າຍວິດີໂອໃຫ້ ເພາະວ່າເຮົາຖ່າຍເອງບໍ່ໄດ້ເນາະ ເຮົາຄຸມບັກເຖິກຢູ່. ລົດໄຖນາຄັນນີ້ມັນມີສາຍາວ່າບັກເຖິກ ເຖິກທຶກເທາະນະ. ເຫັນບໍ່? ໂອ້ຍ ລົດໄຖນາຄັນນີ້ມີຄວາມແຮງຢູ່ທີ່ 9 ແຮງມ້າເນາະ ແລ້ວຈຳນວນຊີຊີເນາະ 485 ຊີຊີນະ. ມາຕອນນີ້ນະ ເຮົາກໍຈະປ່ຽນໃສ່ເລກສອງເພື່ອເພີ່ມຄວາມໄວ ແລະ ຄວາມມັນເນາະ. ນັ້ນເຫັນບໍ່? ໂອ້ ຍັງແຮງ ຍັງແຮງ. ລົດໄຖນາຄັນນີ້ມາພ້ອມດ້ວຍໂຊກອັບໂອລ້ຽງ ເຊິ່ງຈະເພີ່ມສະມັດຕະພາບໃນການເບຣກຫຼາຍກວ່າເກົ່າ. ມັນຈະເດັ້ງຈົນສຸດທາງ ເດັ້ງແບບທີ່ວ່າຕັດໄຕເສັ້ນພຸງ ແບບບໍ່ຕ້ອງຢູ່ໝ່ອງເກົ່າເລີຍ ມາກອງກັນຢູ່ພື້ນຕີນເດ້. ເບາະຈະເປັນເບາະໄມ້ໂຊລາ ຫຼືທີ່ເວົ້າບ້ານໆວ່າໄມ້ອັດ. ເຮົາຈະເດັ້ງໄປດ້ວຍກັນນະ. ລົດຄັນນີ້ຖ້າຂີ່ບໍ່ດີມີຕຳງົວ ຖ້າເຮົາຂັບຢູ່ໃນທົ່ງນາ. ໂອ້ຍ ເຈັບກົ້ນ. ລົດຄັນນີ້ມີລະບົບອອໂຕ້ໄພລອດ ຫຼືວ່າລະບົບຂັບເອງອັດຕະໂນມັດ. ເຮົາສາມາດວາງມືໄດ້ເລີຍ ແຕ່ກໍຢ່າວາງໂດນຫຼາຍແລ້ວ ຕຳຄັນນາບໍ່ເມື່ອແລ້ວ. ລົດຄັນນີ້ສະຫງວນລາຄາຢູ່ທີ່ 25 ລ້ານກີບ. ແຕ່ໝອກເຮົາຕ້ອງໄປຊື້ເອົາ. ລົດຄັນນີ້ເນາະ ມັນຈະແພງກວ່າແຊັດພັນເນາະ. ແຊັດພັນໄປຮັບສາວໄດ້ພຽງແຕ່ຄົນດຽວ ແຕ່ຄັນນີ້ໄປຮັບສາວໄດ້ເຖິງສາມໝູ່ບ້ານ. ໝອກນີ້ຮຽບຮ້ອຍ. ເອົ້າ ອັນນີ້ກໍຄື ໂຕອີ່ຫຍັງວະ? ໂອ້ ໂຕງົວ. ອ້າວ ແມ່ເຫັນບໍ່? ລະບົບກັນສະເທືອນໂອລ້ຽງ ມັນນິ້ມຈິງໆ. ໂອ້ ເຈັບຄໍ. ເປັນອັນໃດທີ່ທໍລະມານສຸດໆ ມາເວົ້າແຂ່ງກັບລົດ. ລົດຄັນນີ້ໄດ້ທໍ່ສູດມາຈາກໂຮງງານເນາະ ຟັງຈາກສຽງເນາະ ມັນເປັນທໍ່ສູດອາຄຣັບໂພວິກ ແຕ່ເປັນອາຄຣັບໂພວິກຍີ່ປຸ່ນນະ. ດຽວເຮົາຊິຂຶ້ນປ້າຍນະຄັບ ຂຶ້ນແລ້ວນະ. ໂອ້ຍ ໂອ້ ຕາຍ ຕາຍ ຕາຍ. ວ້າຍ ໂອ້ ຂຶ້ນບໍ່ນີ້ ຂຶ້ນບໍ່? ໂອ້ ຂຶ້ນເສີຍ. ໂອ້ຍ ເຈັບຕາແມ່. ລົດຄັນນີ້ແມ້ແຕ່ GS 1200 ກໍຍັງທຽບບໍ່ໄດ້ນະທ່ານຜູ້ຊົມ. GS 1200 ຂອງ BM ນະ ເພາະວ່າ GS 1200 ຂອງ BM ມັນມາທົ່ງນາ ແຕ່ລົດເຮົາມາໄດ້. ເດ້ງດີ ເດ້ງດີ. ລົດຄັນນີ້ເກີດມາເດ້ງ ເດ້ງ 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 ເດ້ງ. ທິວທັດທຳມະຊາດບ້ານນາເນາະ ພີ່ນ້ອງເອີຍ. ແລ້ວກໍຈະລຸຍໆ ຈັ່ງຊີ້ລະ ເບິ່ງສະພາບຖະໜົນ ສາຍລຸຍມັກແລ້ວເຊີນໄດ້ເລີຍເນາະ. ທາງສະໄຕອອບໂລດ ເຊິ່ງວ່າຖ້າບໍ່ແມ່ນລົດອອບໂລດອີ່ຫຼີກໍມາບໍ່ໄດ້ ແຕ່ວ່າລົດຄັນນີ້ອອບຊັນຈັດເຕັມອີ່ຫຼີເນາະ. ຂຶ້ນໄປແລ້ວກໍຈະເຫັນເພິ່ນກິນເຂົ້າ ເຮົາກໍຊິແວະລຳວົງສາມັກຄີນຳເພິ່ນຈັກໜ້ອຍບໍ ເນາະ. ແນ່ໆ ເບິ່ງຄວາມລຸຍຂອງລົດຄັນນີ້ນະ. ໂອ້ຍ ລອດບໍ່ເນາະກູເນາະ ຫວັງວ່າຊິລອດເນາະ. ເນາະ ສຳລັບຄລິບນີ້ກໍຂໍຈົບລົງພຽງເທົ່ານີ້ເນາະ. ຖ້າວ່າລອດຈາກການຂັບລົດຄັ້ງນີ້ໄປໄດ້ເນາະ ເຮົາກໍຈະໄດ້ເຫັນກັນໃນຄລິບໜ້າເນາະ. ຈັ່ງໃດກໍຝາກກົດຕິດຕາມ ກົດໄລ ກົດແຊແດ່ເດີ. ດຽວມື້ໜ້າຊິເອົາຄັນນີ້ເຂົ້າໄປຖອກຢູ່ວຽງຈັນແດ່ເດີ. ບາຍບາຍ.